ସାର୍ ଖରାବେଳେ ଲଞ୍ଚରେ କ'ଣ ଆଣିବି? ଅଣ୍ଡା ତରକାରୀ ଭାତ ନେଇ ସାର୍, ଆଜି ପୁରା ସଂକ୍ରାନ୍ତି ଓ ଚିକେନ୍ କଷା। मो पूजा जिनस मते आने के दे देले तमरो कोनटा हे जीवो एस वन नेसेसरी जिनस किनिबा पई मोर कोन से शौक नै। अरे बाबा ओडा त सब भंड ए बाबा कोन तम भगवान बे एक नंबर फास्ट आपण आपण को सब सेविंग्स जियोर एडमिशन रे लगे दिसन क्रेडिट भवन कि दुजन ठाकरो बाकरो किछि नुवंती। इट्स ऑल अ ब्लडी फास्ट पैसा आदाय करिवारो गोटे जरिया। मोर तो पर विश्वास नै। ତମେ ହଉଛ ଭଗବାନ? ମୁଁ ହଉଛି ଅନନ୍ତ। ଆଜିଠୁ ତ ଲୋକମାନଙ୍କର ଭବିଷ୍ୟତ ଦେଖିପାରିବୁ। ଭବିଷ୍ୟତ ଦେଖିପାରିବି? ସାପ! ପ୍ରଭୁ ଆପଣ ସତରେ? ହଁ ଗୋପାଳ। ଅନଉଛ କ'ଣ ଆଖି ପାଡ଼ି ପାଡ଼ିକି? ଭାଇ ଅଫିସ ରେ ବି କୁଆଡେ ଏମିତି ଏକା ଏକା ଗପୁଛନ୍ତି। ଏଇଟା ସ୍କିଜୋଫେନିଆ। ଏ ରୋଗ ଥିଲେ ପେସେଣ୍ଟକୁ ବହୁତ କିଛି ଦେଖାଯାଏ ଯୋଉଟା କି ପ୍ରକୃତରେ ନଥାଏ। ଭଗବାନ ଅଛନ୍ତି? ବେଳେ ବେଳେ ଏମିତି ଖରାପ ଫେସ୍ ଆସେ। ମୁଁ ତମ ସାଙ୍ଗରେ ଅଛି ସବୁବେଳେ, ଅଲୱେଜ। ସବୁବେଳେ ତ ସେ ଠାକୁରଙ୍କର ମଜାକ ଉଡେ, ଠାକୁର ଆଉ କେତେ ସହିବେ? ଭବିଷ୍ୟତକୁ କେହି ବି ବଦଳେଇ ପାରିବେନି। ମୁଁ ବଦଳେଇବି, ଭବିଷ୍ୟତକୁ ମୁଁ ବଦଳେଇ ଦେବି। हे दुनिया रो सबुठु बड़ नास्तिक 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 केवल अलंकार और तरंग प्लस रे।